መርሐባ ብኩም ሓይሳም ወሓይሳት መተቅብለትና። ሰዓት አኽባርና እንዴ ተአኸርና እብ አንበቶትና ዐፍወን ዲብ እምብል፣ አዜ ዲብ ተፋሲል አኽባር እግል ንትዓዴ ቱ። ሰልፍ ላኪን ክማ ልሙድ ለዐባይ አርእስ ለአኽባር። መጅልስ እቅሊም ምግብ 18ይ ርቱብ እጅትሙዕ ሰርገላ። ዲብ እቅሊም ዐንሰበ ምህሮ እግል ዐባይ ትቀየማ። ዲብ እቅሊም ግብለት በሐር ቀየሕ ከደማት ዓፍየት ቀየማ። ጅምሁርየት ምግባይ አፍሪቅያ መነዕ እግል ልትረፈዕ ምነ ትላኬት። ሩስያ ወአሜሪካ እብ ክሱስ አስልሐት ምኑዕ ኢትፋሀመያ። ዲብ ህንድ ሐገሌብ ሽቁል ልትረአ ህላ። መጅልስ እቅሊም ምግብ ምስዳር ሰላም እግል ዝያድ ዐቦት እበ ትብል ስቅራት 18ይ ርቱብ እጅትምዑ ዲብ ዮም 30 የናይር ዲብ አስመረ ሰርገላ። እተ ሓክም እቅሊም ምግብ ሜጀር ጀነራል ሮመዳን ዑስማን አውልያይ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩሱፍ ሳይቅ፣ መስኡሊን አፍረዓት ውዛራት እተ ክምሰልሁመ ሙደራእ ሙዲርየት ለሐድረወ ረኢስ መጅልስ አሰይድ አብርሃም ሰመረ ለእጅትማዕ ምዕራፍ ሰላም ሐዳስ እተ ለትከሰተ እተ ወምን ዐድል በረ መነዕ ለትረፈዐት ተእይነት ገብእ ሰበት ሀላ፣ ፍንቱይ ክምሰልቱ እንደ ሐበረ፣ መጅልስ እቅሊም ምግብ ምስል ለከስሶም ጀሃት ዲብ ለሀድግ ፈዓልየት በርናምጃት ታብዕ ክምሰል ጸንሐ ሐበረ። ሙሽተርከት እብ ልጃን እቅትሳድ ወዐማር፣ ከደማት እጅትማዕየት፣ ዓዳት ወለመድ ወንዛም ወቃኑን ለትቀደመ ተቃሪር ሐቆ ለአተንሰ፣ ዐውል ካህረበት ወከደማት ሞባይል እግል ልትገናሕ እተ ክምሰልሁመ መሕገዝ ማይ ሲቶ አውለውየት እንደ ተሀየበ ሐል እግል ልግበእሉ ረአይ ወፊናታት ቀደመው። ሓክም እቅሊም ምግብ እተ አስመዐ ከሊመት፣ እብ መቅደረት እቅሊም ወወጠን እግል ልትሸቀ ለቀድር መሻርዕ እብ አውለውያቱ እግል ልትሰርገል ክምሰልቱ አከደ። መጅልስ እቅሊም ምግብ ዲብ ደንጎበ እንቡት ለሀለ አስነዮት አግቡይ ወክጡጥ ርስሐት እግል ለአተላሌ፣ መንፈዐት እቅትሳድ ለቡ ቅራብ ንዋይ ልትለከፍ ሰበት ሀላ፣ ዲብ መንፈዐት እግል ልውዓል አግቡይ እግል ልትባሰር ለልብል 19 ንቃጥ ለከምክም ሸርሕ አፍገራ። ዲብ እቅሊም ዐንሰበ መሻረከት ዲብ በርናምጅ ምህሮ እግል ዐባይ እግል ትዕቤ ወቅዌት እግል ትብደ ለገብእ ወራታት እግል ልሰርገል ለሰዴ መሕበር ጎማት ዲብ ዮም 29 የናይር እት መዲነት ከረን ገብአ። መስኡለት ምህሮ እግል ዐባይ አሰይዳ አብረህት ገብረ እተ ለሀበቱ ተውዲሕ፣ ዲብ ሽቁል ለሳድፍ መሻክል እንደ ሐደካ፣ በርናምጅ አብደዮት ቅዌት እበ ለገብእ ለሀለ ጅህድ ዲብ ሙዲርያት ከረን ዔላ በርዕድ እብ ሰርገል ክምሰል ተማ፣ ዲበ ለተርፈየ ሙዲርያት ህዬ ሰኒ ልትሰርገል ክምሰል ሀለ ሸርሐት። እት ሰነት ድራሰት 2017 ወ18 ዲበ ሙዲርያት 2159 አንሳት ለብእቶም ሐደ 4000 ደረሰ ክምሰል ሻረከው፣ 538 ዲብ ምግባይት ደረጀት እንደ ሐልፈው ለአተላሉ ክምሰል ሀለው እንደ ሐበረት፣ ዲብ ሐልፈ 15 ሰነት እብ በርናምጅ ምህሮ እግል ዐባይ ዲብ ለትፈናታ መካትብ በክት ሽቁል ክምሰል ረክበው አፍሀመት። ሙዲር ዓም ከደማት እጅትማዕየት እቅሊም ዐንሰበ አሰይድ ተስፋጽዮን ግርማይ እብ ጀህቱ፣ ለዐላ ድዕፍ ወመካስብ እንደ ትፈረገ፣ እግል ዝያድ ፍገሪት ዶር እዳረት ሙዲርያት እግል ልዕበ ክምሰልቡ ሐበራ። ሙሽተርከት ደንጎባ፣ ኢመትካምካም ደገጊት፣ መሕገዝ መዋሰላት፣ ኢሀለዮት መክተባት፣ ሕዳን አላት ምህሮ ሙደርሲን ሐል እግል ልግበእሉ እንደ አትፋቀደው፣ እግል ፈዓልየቱ አራእ ቀደመው። ዲብ ውዛረት ተዕሊም ሙዲር ምህሮ እግል ዐባይ ወሜድያ አሰይድ ገብረዝጊ ደማም፣ ዶር ምህሮ እግል ዐባይ እት ዐዳለት እጅትማዕየት ዐቢ ክምሰልቱ ሸርሐ። ሰፊር ኤርትርያ ዲብ ግብለት ሱዳን ምስል ወዚር ካርጅየት ግብለት ሱዳን፣ መስኡል ቀድያት ተንፊዝየት ሰፋረት ኤርትርያ እት ኩዌት፣ ወምስል ሴድያይ ወዚር ካርጅየት ዲብ ቀድየት አፍሪቅያ እንደ አማሕበረ፣ ዲብ አተረዶት ዕላቀት ክልኤ ለጀሃት ለሀድግ ዲብ ሀላ፣ ሰፋረት ኤርትርያ ዲብ ኢጣልያ እግል ስካን ሚላኖ ሰሚናር፣ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ዲብ ሆላንድ ህዬ ሙእተመር ወደው። እብ አሳስ ለበጽሐተነ ሐብሬ፣ ሰፊር ኤርትርያ ዲብ ጅምሁርየት ግብለት ሱዳን አሰይድ ዮሃንስ ተክለሚካኤል ዲብ ዮም 29 የናይር ዲብ ጁባ ምስል ናይብ ወዚር ካርጅየት ዴንግ ዳው ዴንግ ማሊክ አመሕበራ። እተ ሀድግ ዕላቀት ክልኤ ለጀሃት እብ ዓመት እተ ሐቆለ ሀድገው፣ ዝያረት ረኢስ ሲልቫ ኪር ዲብ ኤርትርያ ወአሰረ ለመጽአ ተጠውራት ዲብ ለደቀበ በርናምጅ ተሀደገ። ወዚር ዴንግ ማልክ፣ ሸዐብ ወሕኩመት ኤርትርያ ቀደም ወግረ ሕርየት ግብለት ሱዳን ለወደው ሰዳይት እንደ ሐመደ፣ ዲብ ግብለት ሱዳን ሰላም እግል ትትመደድ ዲበ ለገብእ ለህለ ጅህድ ሰዳይቶም እግል ኢትትፈንተዮም አትፋቀደ። እሊ ክእነ ዲብ እንቱ፣ ሰፊር ዮሃንስ ተክለሚካኤል ወራታት መሕበር ኤርትርይን ስካን ቦጣት ዲብ ጁባ እግል ልትቀየም ወመዓወነት ለለአተርድ እጅትማዓት ዲብ ዮም 27 ዮናይር ወደው። ዲብ ሐድ 400 መዋጥኒን ለሻረከው እቱ እጅትማዕ ሰፊር ዮሃንስ፣ ኩሎም ሰብ ቦጣት እብ ቃኑን ለዐድ እንደ ትቀየደው እግል ልሽቀው፣ ዲብ መሕበር ቦጣት እግል ልትከምከሞ፣ መሻክል እተ ሳድፍ እተ ኢነት ህዬ እብ ቃኑን ወገበይ ለከስሰ ጀሃት እግል ለአመሕብሮ እንደ ትፋና፣ ሰፋረት ምስል ለከስሶም ሀይአት ግብለት ሱዳን ዲብ ተሀድግ ሓለቶም እግል ትታብዕ ክምሰልቱ አከዳ። ሕድ እበ ለሸብህ መስኡል ቀድያት ተንፊዝየት ሰፋረት ኤሪትርያ ዲብ ክዌት አሰይድ ሑመድ የሕያ ሓሊ፣ ምስል ሴዴ ወዚር ካርጅየት አሰይድ ሐመድ ሱሌማን አልምሽዓል ዲብ ዕላቀት ክልኤ ለጀሃት ለረከዘ ህድግ ወዳ። ዲብ ዮም 30 የናይር ዲብ መክተብ ወዚር ካርጅየት ኩዌት ዲበ ለገብአ ልቃእ አሰይድ ሑመድ፣ ደውለት ኩዌት ምን መደት ግድለ ሸዐብ ኤርትርያ ለሰዴታ ደውለት ሰበት ተ፣ እሊ አሳስ ትሩድ ለበ ዕላቀት እግል ትደቀብ እግል ልትከደም ክምሰልቱ ሸርሐ። አሰይድ ሑመድ ወአሰይድ ምሽዓል እብ ጀሀቶም፣ ዕላቀት ሕውትነት ኩዌት ወኤርትርያ እግል ትደቀብ ለሀለ ምራድ ወመዳላይ ዐዱ አከደ እሉ። እብ ጀህት ብዕደት ሰፊር ኤርትርያ እት ኢጣልያ ዲብ ዮም 27 የናይር እግል ኤርትርይን ስካን ሚላኖ ዲብ ሓድረት ሓለት ወጠን ወሄራር መርሐለት ሰላም ሰሚናር ወዳ። ብእት ለህሌት መደት ሰእየት ፍገሪት ስሙድ ወመዳፈዐት ሸዐብ ኤርትርያ ተ እንደ ቤላ ዶክተር ፍስሐጽዮን ጴጥሮስ፣ እሊ እብ እስትሽሃድ ቃሊ ለትረከበ ዐውቴ ለለረፍዕ መስኡልየት ክብድት እት ፍዕል እግል ልውዓል፣ መትነዛም ወመትደቃብ ኤርትርይን እብ ለትደቀበት እግል ለአተላሌ ክምሰል ወጅብ ህዬ ሸርሐ። ምስል ድወል መንጠቀት ቀር አፍሪቅያ ለጸንሐት ዕላቀት እንደ ሰኔት፣ ዲበ ለመጽእ ወክድ ቅሩብ ዲብ ፍዕል ለልውዕል እግል መሰል ሕበር ለከድም በርናምጅ ልትኤተን ክምሰል ሀለ ህዬ አፍሀመ። ሙሽተርከት ዲበ ለሀበው ረአይ፣ ሕኩመት ኤርትርያ ትወድዩ ለህሌ ጅህድ እግል ኤርትርያ ሌጠ እንዴ ኢገብእ፣ እግል መንጠቀትነ ተእሲር ለቡ ወሰላም ለመድድ ሰበት ቱ፣ ክም ዲማ ክም ለአዩዱ አከደው። እምበል እሊ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ቅስም ሆላንድ፣ እት ዮም 26 ወ27 የናይር ሙእተመሮም ወደው። እተ ሙእተመር ለትሰርገለ ወራታት፣ እብ መጆብ መካስብ ወድዕፍ ልትቀየም ዲብ ሀላ፣ ናይ ለመጽእ ወክድ በርናምጃት ተኤተና። እት እቅሊም ግብለት በሐር ቀያሕ ምስል ፌሐ መአሰሳት ዓፍየት መትነፋዕ ሸዐብ ዲብ ለዐበ ሰበት መጽአ፣ ዲብ አድመኖት ዓፍየት ሙጅተማዕ ለለአትናይት ዐቦት ክምሰል ትሰጀለት ዲብ ዮም 29 ወ30 የናይር ዲበ ለገብአ እጅትማዕ ትሸርሐ። እታ ዲብ መራቀበት ሕማማት ዐደዮ ዓም ሕክምና፣ ከደማት ውላደት እተ ክምሰልሁመ ፊራሮ ፍድኢት ለትሰርገለ ወራታት ለከስስ ተቅሪር ለትቀደም ዲብ ሀላ፣ መጥመጦርላ ከደማት ዓፍየት ክል አምዕል ለልትሀየብ መሓደራት ዲብ ፈዛዐት መትነፈዐት ዶር ዐቢ ልትረከብ ምኑ ክምሰል ሀለ በርሀ። ማዕያ ለትመረሐ ነዳፈት ድዋር ዲብ ለበዝሐ ደገጊት እንደ ስተርገለት ሕማማት ዐደዮ ክምሰል ሀጎጋ፣ ለኢለዐደ ሕማማትመ ዲብ ደረጀት ሽብህ ክምሰል ትከረ ተቃሪር ዲብ ሸርሕ መዓወነት ኩሎም ጀሃት ወለሀላ ፈሀም ዲብ ሰርገሎት ፊራሮ ፍድኢት ዶር ዐቢ ክምሰል ሀላ እግሉ ህዬ ትቀየመ። መስኡል ፈርዕ ውዛረት ዓፍየት አሰይድ አሰፋው ነጋሲ እተ ለአስመዐ ከሊመት፣ ጅህድ ሰብ ምህነት ወሰብ ሽርከት ላተን መአሰሳት እንደ ሐመዳ፣ ቅያስ መታብዐት ቀደም ወሊድ እብ 6 ምን ምእት ክምሰል ነቅሰ፣ ዲብ መአሰሳት ለልትፈረጃ ህዬን እብ 4 ምን ምእት ክምሰል ወሰከ አብርሃ። ወዚረት ዓፍየት አሚነ ኑር ሕሴን እብ ጃታ፣ ሸዐብ ዲብ ባካት ለትዳለ ከደማት እግል ልርከብ፣ ዲብ አዳለዮት ብንየት ተሕትየትመ ደዋ መቅደረት አዳም ጅህድ ክምሰል ገብአ፣ እብ ፈድል እሊ ህዬኒ አህዳፍ ሚሌንዩም እብ ዐውቴ እግል ልሰርገል ክምሰል ቀድረ እንዴ ወደሐት፣ ለተልያ 5 ሰነት ለልትሸቀ ስታት እስትራተጅየት ክምሰል ዳላ ወዲብ ውዛረት ተዕዲል እግል ልግባእ ድራሰት ገብእ እቱ ክምሰል ህሌት ተሐበረ። ሐካይም እገር እግል ለሀሉ ናይ 6 ወርሕ ተእሂል እግል ልታይብ መዳሊት ክምሰል ገብአመ ትሸርሐ። ሱከር ወብዕድ ሓጃት እንደ ሓበረው ዲብ ለትፈናተ ድዋራት ወጠን ክም መዓር ለአዘቡ ለጸንሐው እብ መታብዐት ፖሊስ ወሸዐብ ጸበጠው። ዕላቃት ዓማ ፖሊስ ኤርትርያ ምን አቃሊም ምግብ ወጋሽ በርካ ለረክበ ሐብረ እንደ ዘክረ፣ ዲብ ኤሪና ተለነደ ሐብረ ለዲብ ቃሻሽ ፍሩራም ለጸንሐው ሰቡዕ ነፈር ኩሎም ዕንዋኖም እቅሊም ምግብ ሙዴርየት ሰረጃቃ ክምሰልቱ አትአመራ። ህቶም ዲብ 10 ኪሎ ስከር እት ሸብ እንደ አፍልሐው፣ ዲብ ምን ሰር አስክ ኪሎ መዓር እንደ ወሰከው፣ ሕብር ናይ መዓር ክምሰል ጸብጠ፣ ዲብ መዳይን ወብሩር እት ልትሐረኮ ለአዘቡ ክምሰል ዐለው ተቃሪር ፖሊስ ለአፍህም። ለሽኩያም ህለው አንፋር ምን መደት ረያም ክምሰል ሸቀው እቱ ወመክሰብ ብዙሕ ክምሰል ጃቀፈው ሸርሐው። እምበል እሊ፣ እግል ለአዝቡ ዱልያም ለዐለው ዝያድ 100 ኪሎ መዓር ክምሰል ጸበጠ ተአመረ። ፖሊስ ኤርትርያ ደንጎበ፣ ሸዐብ ዲብ ዓፍየት ተእሲር ዱቅሪ ለቡ ለልትበላዕ ወለልትሰተ ሓጃት ምን ደማን ለበአካን እግል ልትዛቤ ክእነ ለመስል መዋዲት እግል ለወዱ አንፋር ህዬ እግል ልዳፍዕ ሊካ ቀደመ። ዲብ አክባር ካርጅ እግል ንትዓዴ ቱ። ሕኩመት ጅምሁርየት ምግባይ አፍሪቅያ ዲብ ሰነት 2016 ለትቀረረ እተ መነዕ አስልሐት እግል ልትረፈዕ ምና ዮም 31 የናይር ትላኬት። ለሕኩመት እሊ ሊካ ለቀደመት ኢመስኩበት አምን ለዐድ ክምሰል ሻቀለተ ለሸርሐት መጅልስ አምን ሙነዘመት መጅልስ ቅራን ለመነዕ እግል ልትረፈዕ ክምሰል ቀድር ዲበ ለሐበረት እተ ኢነቱ። ዲብ በዐድ ለልትሐረኮ እርሃብይን ስሉሓም ጄሽ ሕኩመት ጅምሁርየት ምግባይ አፍሪቅያ እንዳ ባለ ለመጽእ አስልሐት ነስኡ ክምሰል ህለው ለለሐብር መጅልስ አምን፣ ለዮም 31 የናይር እግል ልትመም ለዐለት እግሉ መነዕ ለመሻክል አምን አስክ ደማን ረክብ እግል ልትመደድ ክምሰል ቀድር ልትሀደግ ሀላ። ለመነዕ ለልትቃወሞ አላፍ መዋጥኒን ለዐድ ዲብ ሸዋርዕ መዲነት ባንጊ እንደ ፈግረው አሴራር ሰላም ወደው። እት ሰነት 2013 ጅምሁርየት ምግባይ አፍሪቅያ ለቀንጸ ወለአተላለ ሀለ ደግሽ ቀባይል ዝያድ 80 ምእታይት ምን አርዳ ዲብ ሐን ስሉሓም አቲ ክምሰል ሀለ ተቃሪር ለሐብሮ። ሩስያ ወአሜሪካ አስልሐት እግል ኢለአፍርያ ቀደም 30 ሰኖታት ለፈረመያ እተ እትፋቅየት ዮም 30 ተለወደያሁ ህድግ ፍሬ ክምሰል ኢትረከበት ምኑ ተአመራ። ሩስያ፣ አሜሪካ እግለ እትፋቅየት እት ብቆት ለከረ መዋዲት ወደ ህሌት ዲብ ትብል፣ ዲብ እሊ ቅሩብ ወቅት ምን ለእትፋቅ እግል ትስሐብ ክምሰልቱ አትአመረት። እዳረት ረኢስ ትራምፕ፣ ሩስያ እበ እትፋቅየት እግል ትትቀየድ ለሀበተ መደት ክልኤ ወርሕ ለመጽእ ወርሕ ክልኤ እግል ልትመም ክምሰልቱ ተአትአምር። እብለ ህዬ አሜሪካ ለእት ሰነት 1987 ለፈረመተ እትፋቅየት ለመጽእ ሰነብት እግል ልትመም ቱ። ለእትፋቅየት ተሐሽም ክምሰል ኢህሌት ለትሸርሕ ሩስያ፣ አሜሪካ እበይነ ለትነስኡ ምስዳር ዓለምና እት ብቆት ለከረ ክምሰልቱ ሐበረት። ለእት መደት ቅያደት ሮናልድ ሬገን ወሚካኤል ጎርባቾቭ ለትፈረመት እትፋቅየት፣ ምን 500 አስክ 5500 ኪሎ ሜትር ለልትሞታዕ ሚሳይላት ለመንዕ ቱ። እት ህንድ እት ሰነት 2018 ለሰጀለት ቅያስ ሐገሌብ ሸቁል ዲብ ቀበት 45 ሰነት ለትወቀለት ክምሰል ዐለት ተቃሪር ሐበረያ። እብ አሳስለ ተቅሪር፣ ቅያስ ሐገሌብ ሸቁል እብ ፍንቲት እት መዳይን እብ ወግም 8 ምእታይት ክምሰል በጽሐ ለየኒ፣ ሐቆ ሰነት 1973 ለዐበ ክምሰል ዐለት አመራ። እት ሰነት 2018 ዝያድ 11 ሚልዮን ሸቃላ እምበል ሸቁል ክምሰል ተርፈው ተቃሪር ለአፍህሞ። እቅትሳድ ዐድ ክል ሰነት እብ ዝያድ 6 ምእታይት ክምሰል ለዐበ ልትሸረሕ ምንመ ሀላ፣ ለትሳዋ ሰበት ኢኮን፣ ቅያስ ሐገሌብ ሸቁል እግል ልንቀስ ክምሰል ኢቀድረ ሰብ መቅደረት ለመጃል ሸርሖ። ረኢስ ውዘራእ ናሬንድራ ሞዲ ለመሻክል እቅትሳድ ሐል እግል ልርከብ ክምሰል ከድም እቱ እሙር ሀላ። እት ሰነት 2018 እብ ደረጀት ዓለም ለሳደፈ መሻክል እቅትሳድ ለእብ እቅትሳድ ጥዉራት ላተን እንደ ኢተርፍ ክምሰል ደመዐ እቡ ተቃሪር ለአፍህሞ። አክባር ዲብለ ታምም ሀላ።